ཇུ་ལེ། སེམས་ཡངས་སི་དི་ལ་ནེ་སྒྲིག་རིམ་མི་ནང་ང་ང་བདེ་ཆེན་དབྱངས་སྒྲོལ་ལིས་ཉེ་ཞ་རང་ང་དགའ་བསུ་ཞུ་ཨིན། ཀ་ས་སྒྲིག་རིམ་མི་འགོ་འཛུགས་པའི་ཀ་ང་དང་བོད་ཕྱོགས་ལ་སྐྱོད་ན། གངས་སེང་ཡང་ན་གངས་སི་སེང་གེ་རྩེས་པོ་བོད་ལ་མ་མིང་ཅན་ཅིག་ཨིན། རྟེན་འབྲེལ་ཅན་ནི་དུས་ཀུན་ནི་ནང་ང་འི་རྩེས་པོ་གཟིགས་ར་ཕུལ་ཅེས་དང་། ཏེ་ནེ་སྔོན་མ་ནེ་ཕར་ལ་ལུགས་སྲོལ་མ་བཟང་པོ་ཞིག་ཐེ་ཡ་ནོག། ཀ་ས་གཟིགས་སང་འི་རྩེས་པོ། ལ་དྭགས་དང་སྐར་རྡོ་གཉིས་ཀ་ཏེ་ནེ་ལ་དྭགས་སི་ཁག་ཅིག་རྒྱལ་དུས་ནེ་ཕར་ལ་ཨིན་ཁན་ནི་དུས་ཤིག་རྒྱལ་དུས་ནེ་དག་ས་ཚུག་པ། སེམས་ཡངས་དང་བརྩེ་དུང་ངི་ཁག་ཅིག་ཏེ་ནེ་ག་ཟལ་གྱུད་དེ་ཡོད་པ་སང་། ཀ་ས་ཁ་ཏི་ཇ་བ་ནོ་སལ་ཁན་ནི་འི་ག་ཟལ་བོ་ཉེ་ཞ་རང་ངོ་ནེ་གཟིགས་སང་། བརྩེ་དུང་ཞུ་ནང་གཅེས་པ་ཞུ་ནང་དགའ་བའི་གྲོགས་ཞུ་ནང་མཛའ་བོ་ངོ་ཤེས་ཞུ་ནང་། འོ་ན་སེམས་དང་བརྩེ་དུང་གི་འབྲེལ་ཞིག་ཡོད་པ་སང་། གཟིགས་མོ་པ་ལྷན་རྒྱས་ཀ་ས་བརྩེ་དུང་གི་གླུ་ཞིག་ཉེ་ཞའི་སྤྱན་ལམ་མ་གཟིགས་ར་ཕུལ་ཅེས་སི་བརྩོན་འགྲུས་ཞུ་ཡིན། ཡང་རེ་བ་ཅོ་ཡིན་ཉེ་ཞ་རང་ལྷན་རྒྱས་སང་བརྩེ་དུང་གི་དུས་ཤིག་ཡིད་ལ་འཁོར་ཅེས་ཤིག། ཀ་ས་གཟིགས་སང་འི་བརྩེ་དུང་གི་གླུ་བོ། འཛུམ་ལྡན་མ་ཧོའེ་ཧོའེ་ང་ཡི་སེམས་པོ། སྐུ་སྟེ་ཀ་རུ་ཁྱེར་ཅེན་མོ་ལ། སྦས་ཏེ་ཀ་རུ་བོར་ཅེན་མོ་ལ། སེམས་ལྡན་ལེ་ཧོའེ་ཧོའེ་ཁྱེད་ཀྱི་སེམས་པོ། སྐུ་སྟེ་ཀ་རུ་ཁྱེར་རིན་མོ་ལ། སྦས་ཏེ་ཀ་རུ་བོར་རིན་མོ་ལ། ཤ་ལོ་སིལ་སིལ་རྒྱབ་ལ་སལ་ཏེ། མིག་ཆུ་ཕབ་སྟེ་ང་ལ་གཟིགས་འདུག། དེ་རིང་ཚུགས་པ་མ་ནེ་མ་མཇལ། ཨོ་ཧོ་ཀ་ནེ་སྐྱོད་པིན་མོ་ལ། ཨོ་ཧོ་ཀ་ནེ་སྐྱོད་པིན་མོ་ལ། དེང་སང་སོ་སོའི་སྐྱོད་སྟངས་ཀུན་ནི། ལ་ཅིག་པ་ན་ཅིག་པ་བསམ་འདུག། ཡམ་ཤོང་གོང་མ་ཚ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 ། ཨོ་ཧོ་སོང་ཡིན་ང་ལ་མོ་ལ། ཨོ་ཧོ་སོང་ཡིན་ང་ལ་མོ་ལ། ཤིག་ཅིག་མཇལ་པ་གཉིད་ལམ་རྫོགས་ཤིག། བྲལ་ཏེ་ཆ་ལ་འོད་ཅེས་མི་འདུག། རྗེས་མ་ཉེ་རི་ཅེས་སེ་སྙིང་གཏམ། ཨོ་ཧོ་སུ་ལ་བཤད་ཅེན་མོ་ལ། ཨོ་ཧོ་སུ་ལ་བཤད་ཅེན་མོ་ལ། ཁྱེད་དང་འཛོམས་སེ་སྐྱིད་པོ་ཞིག་བྱུང་། དགྲ་ལ་ང་ལ་ཁོ་ཅེས་མེད་ར། བུ་མོ་ང་ཡི་བརྩེ་བའི་གདུང་སོ། སུ་ལ་བཤད་ཅེན་ཧ་ཞིག་མ་གོ། སུ་ལ་བཤད་ཅེན་ཧ་ཞིག་མ་གོ། འཛུམ་ལྡན་མ་ཧོའེ་ཧོའེ་ང་ཡི་སེམས་པོ། སྐུ་སྟེ་ཀ་རུ་ཁྱེར་ཅེན་མོ་ལ། སྦས་ཏེ་ཀ་རུ་བོར་ཅེན་མོ་ལ། སེམས་ལྡན་ལེ་ཧོའེ་ཧོའེ་ཁྱེད་ཀྱི་སེམས་པོ། སྐུ་སྟེ་ཀ་རུ་ཁྱེར་རིན་མོ་ལ། སྦས་ཏེ་ཀ་རུ་བོར་རིན་མོ་ལ། आप देख रहे हैं डीडी कशिर, एहसास कश्मीर का। डीडी कशिर, एहसास कश्मीर का। आप देख रहे हैं डीडी कशिर, एहसास कश्मीर का। आप देख रहे हैं डीडी कशिर, एहसास कश्मीर का।